དམག་སྤྱི་ལགས། དམག་གྲ་བསྒྲིགས་ནས་ཉིན་ཁ་ཤས་ཕྱིན་ནས་དགྲ་བོ་འགུལ་སྐྱོད་བཏང་ཉན་མི་འདུག། བྱས་ཙང་ང་ཚོ་དམག་མི་ཁ་ཤས་བཏང་བྱས་ཟིང་སྣ་ཁ་བཏང་ན། ཁོ་ངའི་འགྲུལ་སྲུང་འཐབ་རར་ཤེས་པ་རེད། ག་འདྲས་འདུག་ཤེས་རམ་རེད་ལ། ཁྱེད་རང་གིས་ངའི་འཐབ་ར་འདི་ཐང་མཐིལ་བཙུགས་ན་བརྟན་པོ་ཡོད་མ་རེད་གསུང་གི་འདུག་ག། རེད་དེ་ཨན་ལུའུ་ཧྲན་ཁོ་ལྐུགས་པ་རེད་མི་འདུག། དམག་སྤྱི་ལགས། ཀའོ་ཀུང་ཀུང་ཕེབས་སོང་། ཀའོ་ལི་ཧྲི། ཁོ་གར་ཆག་ཡོང་རེད། ཁོང་ཕྱོགས་ནས་ཐང་མཐིལ་འཐབ་ར་བཙུགས་ན་བརྟན་པོ་མི་འདུག་དགོངས་བྱས་ཆེད་མངགས་ཀའོ་ལི་ཧྲི་བཏང་གནང་བ་རེད། ག་རེ། མགྱོགས་ཡར་ཕེབས་ཤོག། ཀའོ་ཀུང་ཀུང་། དམག་དཔོན་ཝེ་ལགས། གོང་མ་མཆོག་ནས་ཞུས་ཧི་ཙི་དམག་ར་ཁྲིད་བྱས་ཡིན་མོ་ཧི་གི་ཇག་པའི་ངོ་གདོང་དེ་ཡིན་གཅིག་མཐོང་བ་བྱེད་གསུང་གི། གུས་པས་བཀའ་བཞིན་ཞུ། དམག་དཔོན་ཝེ་ལགས། ད་མགྱོགས་སེ་གནང་ན་མ་གཏོགས་ང་ཕར་ལོག་བྱས་གོང་མ་མཆོག་ལ་ཞུ་གི་མ་རེད། ཤེས་སོང་། མི་ཤོག། ལགས་ཡོད། ང་གཏོང་བྱས་དམག་གྲ་སྒྲིག། ལགས་སོ། དམག་སྤྱི་མཆོག། ཁོ་ཚོས་རྔ་བརྡུངས་བྱས་དམག་རྒྱག་རྩིས་བྱེད་ཀྱི། ག་རེ། ཁོ་ཚོས་དམག་རྒྱག་རྩིས་བྱེད་ཀྱི། ད་བྱས་ན། ང་ཚོའི་ནང་ནས་ནང་འཛུལ་པ་ཐོན་བྱས། ཁོ་ཚོས་ཟ་འབྲུ་འདང་གི་མེད་པའི་གནས་ཚུལ་དེ་ཧ་གོ་གི་མེད་འགྲོ། དམག་སྤྱི་མཆོག། ཁ་གཏད་བཅག་དགོས་རེད་པས། རྒྱུགས། ཡིན་མོ་ཧི་སྐད་གཏོང་ཤོག། ལགས་སོ། དམག་སྤྱི་ལགས། ཉི་མ་ནུབ་ནས་ཤར་བ་རེད་པས། ཐང་དམག་གིས་ང་ཚོ་འཛིང་རྩིས་བྱེད་ཀྱི་ཡོད་རེད། ཇུས་འདོན་པ་ལགས། ཟ་འབྲུ་ད་དུང་མ་འབྱོར་བ་ཡིན་ན། ལོ་ཡང་གི་མཁར་གྲོང་འདི་ང་ཚོའི་དུར་ས་ཆགས་འདུག་ག། དམག་སྤྱི་ལགས་ཀྱིས་དགྲ་བོའི་བློ་ཁོག་ཆེར་བཏང་རྗེས་སོ་སོའི་ཟིལ་ཤུགས་ཉམས་བཅུག་མ་གནང་། ངས་བྱས་ན། ག་རེ་བྱས་ན། དེ་ལས་ང་དང་མཉམ་དུ་དམག་ས་ཐད་དོ། ད་རེས་ཀྱི་རྙོག་དྲ་དེ་ཁྱེད་རང་གིས་བསླངས་ཙང་། ང་དང་མཉམ་དུ་དམག་ས་ཐད་པ་རེད། མི་ཤོག། ད་གྲ་སྒྲིག་བྱེད། གུས་པས་ད་ག་ཞུས་ཆོག། འགྲོ། ཐོན། ངོ་ལོག་ཇག་པ་ཁྱེད་ཚོ་ཉོན་ཞིག། ཡིན་མོ་ཧི་ག་པར་ཡོད། ང་འདིར་ཡོད། སོང་ཆུང་དྲགས་སོང་། ངས་རྒྱབ། ཝེ་ཅིན་ཁྱོད་ར་གདོང་ཕྱོགས་ཉོན་ཞིག། ཡིན་མོ་ཧི་འདིར་ཡོད། ཁྱོད་ར་ག་རེ་བྱེད་རྒྱུ། མཐོང་བྱུང་ངས། རྟ་ཞོན་མཁན་དེ་ཨན་ལུའུ་ཧྲན་ཁོ་རེད། ད་རང་གིས་ཡིད་ཆེས་སོང་ངས། ཡིད་ཆེས་མ་སོང་། ཡིད་ཆེས་མ་སོང་ངས། ཉ་ལ་མ་མཐོང་ན་སངས་རྒྱས་ལ་ཡིད་ཆེས་མ་རེད། ད་རེས་ངས་རང་ལ་གསལ་གསལ་ཐིང་ཐིང་བལྟ་བཅུག། ཡིན་མོ་ཧི། ཁྱོད་རང་གདོང་མིག་ཡག་པོ་ཅིག་ལྟོས་ཤིག། ངས་རང་གི་བུད་མེད་དེ་སུ་རུ་གཏོང་། ག་འདྲས་འདུག། མིག་འཁྲུལ་མ་སོང་ཨ། ཐག་རིང་དྲགས་ཤིང་ངས་གསལ་པོ་མཐོང་མི་འདུག། ཡིན་མོ་ཧི། ཁྱོད་མཐོང་བྱུང་ངས། ཝེ་ཅིན་ཁྱོད་ག་རེ་བྱས་སོང་། ད་ཁྱོད་ཐབས་ཟད་འུ་ཐུག་ནས་གྱར་རྗེས་མཐའ་མ་དེ་སྐྱེ་དམན་ཅིག་ལ་སྡུག་བཏང་གི་པས། ཡིན་མོ་ཧི། ད་ཁྱོད་ར་སྐྱེ་དམན་དེ་དགོས་མི་དགོས་ཤོད་ཤིག། ཝེ་ཆིན། ངས་དམག་སྤྱི་ཨང་ལགས་ཀྱི་སྲས་མོ་མག་པ་བྱས་པ། རང་གིས་ཤེས་མ་བྱུང་ངས། ཞུས་ཧེ་ཙི་ངའི་ངོས་ནས་བཤད་ན། ཕ་ཡུལ་གཅིག་པ་ཙམ་རེད། གོ་བྱུང་ངས། ཁོས་རང་ཕ་ཡུལ་གཅིག་པ་ཙམ་རེད་ཟེར་གི། ངས་གོ་མ་བྱུང་། གོ་མ་བྱུང་། ཉིན་མོ་ཧོ། ཁྱོད་རས་གང་མགྱོགས་ཨན་ལུ་ཧྲན་གྱི་མགོ་སྒུར་བཅུག། ཤི་མ་གཏོགས་སྐྱེ་དམན་དེ་ལྕགས་རིའི་སྒང་ནས་གཡུག་གི་ཡིན། ཧེ་ཙི། མང་པོ་མི་ལ། ང་ཚོ་གཞུང་དམག་རེད་མ་གཏོགས་ཇག་པ་མ་རེད། དམག་དཔོན་ཡིན་ལགས། འདི་འདྲ་གནང་ན་བུ་མོ་ཞུས་ལགས་ཐག་ཤོག་འགྲིམ་འགྲོ་ཡོང་གི་རེད་ད། ཝེ་ཆིན། ངས་ཡང་བསྐྱར་ཐེངས་གཅིག་བཤད། ང་དང་ཞུས་ཧེ་ཙིའི་བར་འབྲེལ་བ་ག་གེ་ཅིག་མེད། ཁྱོད་རས་ལས་རྒྱུ་འབྲས་བརྩི་གི་མེད་ན་ཞུས་ཧེ་ཙིས་སྡུག་གཅོད་བཏང་རྐྱང་བྱེད། ཡིན་ནའི་ང་དང་ཞུས་ཧེ་ཙིའི་བར་ལས་འཕྲོ་ཡོད་ཙང་། བརྩེ་དུང་མེད་ནའི་སྙིང་རྗེ་བྱེད་ཀྱི་ཡོད། གལ་སྲིད་ཁྱོད་རས་ཞུས་ཧེ་ཙིར་གནོད་སྐྱེལ་ག་བྱེད་ད། རྗེས་མ་ངའི་ལག་པར་ཐེབས་སོང་ན། ཁྱོད་རང་གར་ཆག་ཏུ་བསྡད། ཨ་མའི་རོ། ཆོ་མེད་མ་ཤོད། ད་ཁྱེར་ཤོག། ཝེ་ཆིན་ཁྱོད་རང་གདོང་ཕྱོགས་ཉོན་ཞིག། སྐྱེ་དམན་གཅིག་གི་སྲོག་མ་རེད་པས། ཁྱོད་རས་ལག་པ་བཀྱག་མ་ནུས་ན་ངས་རོགས་བྱེད། ང་གོང་མ་མཆོག་སྙན་སེང་ཞུ་བར་འགྲོ་ཡིན། འགྲོ། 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 གོང་མ་མཆོག། གོང་མ་མཆོག་ནས་བཀའ་མངགས་གནང་བའི་དོན་དག་དེ་གུས་པས་ཧྲ་ཏག་ཏག་བསྒྲུབས་ཡོད། ཡིན་མོ་ཧོ་མཐོང་བྱུང་ངས། གོང་མ་མཆོག་ལ་ཞུ་རྒྱུ། ཡིན་མོ་ཧོ་ཁོ་ངོ་ལོག་དམག་ནང་གལ་ཆེའི་མི་སྣ་ཆགས་ཐག་ཆོད་རེད་ཤག། བྱས་ཙང་ཁོ་ཨན་ལུ་ཧྲན་འཁྲིས་ལ་འཇགས་བྱས་པ་རེད་ཤག། ད་ད་རེས་ར་གར་བཤད་ཡག་འདུག་སྟེ། ངོས་ཀྱིས་བསམ་བཏང་ཚ། བཙུན་མོ་མཆོག་གིས་རང་ཆེད་དུ་ཞོ་ཧོ་ཏིང་གིས་ངོ་ལོག་ཡིན་མོ་ཧོ་དང་ད་རེས་རང་དངོས་གནས་འབྲེལ་བ་མི་འདུག། བྱས་ཙང་རང་གིས་ཁོ་དང་ཤ་ཁ་ཁ་དང་གྲི་སོ་སོ་བྱས་ན། ག་རེ། མ་བུ་མོ་ཚང་གི་སྐྲ་རིང་ཡང་བློ་ཐུང་ངོ་ཟེར་ཏེ་དངོས་གནས་རེད་ཤག། རང་གིས་ཁོ་ངོ་ལོག་ཡིན་པ་ཤེས་ནས། ཁོའི་ཆེད་དུ་རང་ཤི་ཉེན་ཡིན་པས། མོ་ཧོ་མི་དེ་འདྲ་མ་རེད། ཞུས་ཧེ་ཙི། རང་ག་རེ་བཤད་ཀྱི་ཡོད་ཨ། ཡིན་མོ་ཧོ་ཨན་ལུ་ཧྲན་འཁྲིས་ལ་ཡོད་པ་རང་གིས་མཐོང་སོང་ངམ། འདི་མོ་ཧོ་བྱེད་ཁག་པོ་ཡོད་ཀྱི་རེད། ག་རེ་བྱེད་ཁག་པོ། གནས་ཚུལ་འདི་འདྲའི་ལྷག་ནས། ད་དུང་ཁོ་དག་སེལ་བྱེད་ཀྱི་ཡོད་པས། ངས་རྐང་བཙུགས་ནས་དག་སེལ་བྱས་མེད། ང་དངོས་གནས་ཡིད་ཁྱོན་ནས་ཆེས་མི་འདུག། རེད་པས། རང་སོ་སོའི་མིག་ལ་ཡིད་ཆེས་མི་འདུག་གས། ང་མིག་གིས་མཐོང་ནས་སེམས་ནང་ཡིད་ཆེས་མི་འདུག། དངོས་གནས་མིག་ལིང་ཏོག་གིས་བསྒྲིབས་པ་རང་རེད། སྐྱེ་དམན་ཟེར་ཡ་དེ་བརྩེ་དུང་ནང་ལྷུང་ཚར་ན་ཟ་རི་པ་རི་དེ་འདྲས་ཆགས་རྒྱུ་ཡོད་པ་རེད། སོ་སོས་དངོས་སུ་མཐོང་ནས་ཡིད་ཆེས་ཀྱི་ཡོད་མ་རེད། རང་ཡང་ད་ག་རེད། ལགས་སོ། མོ་ཡིན་མོ་ཧོ་ལ་བརྩེ་དུང་དེ་འདྲས་ཡོད་པ་བྱས། ཡིན་མོ་ཧོ་ཨན་ལུ་ཧྲན་གཅན་གཟན་ཡིན་ན། སྐུ་ཉིད་གཉིས་ཀྱི་འབྲེལ་བ་དེ་བེད་སྤྱད་བྱས་ཡིན་མོང་ཧོ་ལ་ཞེད་སྣང་ཞིག་བསྐུལ་ན་དག་མ་རེད་པས་ཨ། གོང་མ་མཆོག་ཞུས་ཧོ་ཙི་ཡིན་མོང་ཧོ་ལ་དངོས་གནས་བརྩེ་དུང་ཞེ་པོ་ཅིག་ཡོད་པའི་ཁུལ་རེད། ཡིན་ནའི་ཡིན་མོང་ཧོ་གིས་ཞུས་ཧོ་ཙི་ལ་དེ་འདྲ་བྱེད་མི་འདུག་ཡིན་མོང་ཧོ་གིས་ཨན་ལུའུ་ཧྲན་གྱི་བུ་མོའི་མག་པ་བྱས་ཙང་ཞུས་ཧོ་ཙི་གིས་རྙོག་དྲ་བསླངས་ཡོང་བསམ། སྔ་ས་ནས་ཕྱིར་རོགས་བྱས་ན་བསམ་བསྡད་ཡོད་རེད།